Mizra Radio အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် နိုဝင်ဘာလ 24 ရက်နီႉ တောလာနီႉ ညစဖာ 6 နာရီအချိန်မှာ နရိန်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျမနောခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒီနီႉမှာ နားစွင့်ကြရဖို့ သတင်းတိကတော့ခါ နေရီဂံကို ထိုးစစ်ဆင်နေရေ စစ်အုပ်စု စစ်ကြောင်းနှစ်ကြောင်း တမိုင်ကျော်လောက်ထိ နောက်ပြန်ဆုတ်ထားရရေ ဆိုရေသတင်း၊ ကျောက်ဖြူအနားက ပင်လယ်ပြင်မှာ နေဗီတစ်စီး ပေါက်ကွဲမီးလောင်နေစော်ကို ဒေသခံတိ မြင်တွေ့ထားရရေ ဆိုရေသတင်းနဲ့ ကျောက်ဖြူတိုက်ပွဲမှာ နေဗီက လက်နက်ကြီးနဲ့ ပစ်ခတ်ထားရေအတွက်နဲ့ ရောမ ဆင်ဘိုကျေးရွာ ဘုန်းကြီးကျောင်း မီးလောင်ပြာကျထားပြီးကေ စာသင်ကျောင်းနဲ့ လူနေအိမ်တချို့ ပျက်စီးထားရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ အာရက္ခတပ်တော် AA က ဝိုင်းဝန်းပိတ်ဆို့ထားရေ အင်းပဒဲလမ်းထားက နေရီဂံ လေကြောင်းရန်ကာကွယ်ရေးစခန်းကို စစ်ကူတောင်းလာရေ စစ်ကြောင်းနှစ်ကြောင်းစော် ရှေ့ကိုတိုးလို့မရတော့ရေအပြင် ရောက်နေရေ နေရာတိကနေ နောက်ကိုဆုတ်ပေးလိုက်ရရေလို့ စစ်မြေပြင်သတင်းရင်းတစ်ခုက ပြောပါရေ။ လေကြောင်းပစ်ကူ လက်နက်ကြီးပစ်ကူတိနဲ့ ဂုတ်ကြီးကျေးရွာကို ထိုးဖောက်ဝင်ရောက်ဖို့ စစ်ဆင်နေရေ အကြမ်းဖက်စစ်တပ်စော် ဂုတ်ကြီးရွာကနေ နောက်ဖက်ကို တမိုင်ကျော်လောက် နောက်ဆုတ်ထားပြီးကေ ယင်းနေရာမှာလေ တိုက်ပွဲတိ ဆက်လို့ဖြစ်နေရေလို့ ပြောပါရေ။ ယင်းပိုင်ပြင် နေရီဂံတောင်ကို အခုလ ပထမပတ်ကပင် လမ်းဟောင်းဖက်ကနေ ပြန်လို့ ထိုးစစ်ဆင်လာရေ အင်အား 150 လောက်ပါရေ စစ်ကြောင်းစော်လေ ပဇီရွာနဲ့ မိုင်ဝက်လောက်ဝေးရေ နေရာကနေ ရှေ့ကိုမတိုးနိုင်ပဲ နောက်ဆုတ်ထားရပြီလို့ ဆိုပါရေ။ ယင်းစစ်ကူလာရေ စစ်ကြောင်းတိ နောက်ဆုတ်ထားကေလေ တိုက်ပွဲတိစော် ဆက်လို့ဖြစ်ပေါ်နေပြီးကေ စစ်တပ်ဖက်ကလေ ရပါနီပါ လေကြောင်းကနေ ဂျက်တိုက်လေယာဉ်တိ Y-20 နဲ့ အဆက်မပြတ် ဗုံးကြဲနေရေလို့ သိရပါရေ။ တခြားတစ်ဖက်မှာလေ နေရီဂံ လေကြောင်းရန်ကာကွယ်ရေးစခန်းကုန်းကို AA နဲ့ ပူးပေါင်းမဟာမိတ်တပ်တိက ဝိုင်းဝန်းပိတ်ဆို့ထားလို့ လက်နက်နဲ့ ရိက္ခာတိ ပြတ်လပ်နေရေအတွက်နဲ့ လေယာဉ်ထာက လေထီးနဲ့ ရှပ်ပြေးစော်မှာ တချို့အထုပ်တိကို AA က သိမ်းဆည်းရမိထားရေလို့ သိရပါရေ။ ယင်းအပြင် အာရက္ခတပ်တော်က နေရီဂံ လေကြောင်းရန်ကာကွယ်ရေးစခန်းကို လက်နက်ကြီးတိနဲ့ လှမ်းလို့ ပစ်စော်တိ လုပ်နေရေအတွက်နဲ့ အဆောင်နဲ့ အဆောက်အအုံတချို့ ပျက်စီးစော်တိ ရှိနေရေလို့လေ သိရပါရေ။ နောက်သတင်းတစ်ပုဒ်ကတော့ခါ ပြီးခဲ့ရေ နိုဝင်ဘာလ 22 ရက်နီႉ မိုးထပိုင်းက ကျောက်ဖြူအနောက်ဖက် ကမ်းလွန်ပင်လယ်ပြင်မှာ စစ်အုပ်စု နေဗီတစ်စီး မီးလောင်ပေါက်ကွဲနေစော်ကို မင်းအောင်ကျွန်းထားကနေ မြင်တွေ့ထားရရေလို့ ဒေသခံတိက နရိန်ဇရာသတင်းဌာနကို ပြောပါရေ။ နိုဝင်ဘာလ 22 ရက်နီႉ မိုးထ 9 နာရီနဲ့ 10 နာရီကြားလောက်မှာ နေဗီမီးလောင်နေစော်ကို မြင်လိုက်ရစော်ဖြစ်ပြီးကေ ပေါက်ကွဲသံတိလေ အကျယ်ကြီး ကြားလိုက်ရရေလို့ နာမည်မဖော်ချင်ရေ မင်းအောင်ဒေသခံတစ်ယောက်က ပြောပါရေ။ နေဗီမီးလောင်နေခါစော်ကို မင်းအောင်ကျွန်း မြောက်ဖက်ကျေးရွာတိကနေ အားလုံးမြင်ရရေလို့ ဆိုပါရေ။ မီးလောင်နေစော်ကို မြင်တွေ့ထားရကေလေ ဇာအတွက်နဲ့ လောင်လေစော်ကိုတော့ခါ မသိလို့ ပြောပါရေ။ ယင်းသတင်းနဲ့ ပတ်သက်ပြီးကေ ဆက်သွယ်မေးမြန်းစော်မှာ ဒေသခံအမျိုးသမီးတစ်ယောက်ကလေ နေဗီတစ်စီး မီးလောင်စော်ကို သူတို့ရွာကနေ မြင်လိုက်ရရေလို့ နရိန်ဇရာကို ပြောပါရေ။ စစ်အုပ်စု နေဗီမီးလောင်ပေါက်ကွဲစော်နဲ့ ပတ်သက်ပြီးကေ အတည်ပြုချက်ရယူနိုင်ဖို့ အာရက္ခတပ်တော် ပြောရေးဆိုခွင့်ရှိသူ ဦးခိုင်သုခကို နရိန်ဇရာက ဆက်သွယ်မေးမြန်းထားတော့ ဖြစ်ပါရေ။ ယသတင်းတစ်ပုဒ်ကတော့ခါ ကျောက်ဖြူမြို့နယ်မှာ AA နဲ့ ဖြစ်ပေါ်နေရေ တိုက်ပွဲမှာ အရှုံးနဲ့ ရင်ဆိုင်နေရရေ စစ်အုပ်စုစော် ဘာသာရေးအဆောက်အအုံတိကို ဦးတည်ပြီးကေ လက်နက်ကြီးတိနဲ့ တိုက်ခိုက်လာရေအတွက်နဲ့ ရောမ ဆင်ဘိုကျေးရွာ ဘုန်းကြီးကျောင်း မီးလောင်ပြာကျထားပြီးကေ လူနေအိမ်တချို့ ပျက်စီးပနာ နောက်ထပ်ကျေးရွာတစ်ခုမှာလေ စာသင်ကျောင်းဆောင် ပြိုပျက်ထားရေလို့ သတင်းရရှိပါရေ။ နိုဝင်ဘာလ 22 ရက်နီႉ မိုးထ 9 နာရီကျော်က ကျောက်ဖြူအနောက်ဖက်ကမ်းလွန်မှာ စစ်အုပ်စု နေဗီတစ်စီး ပေါက်ကွဲမီးလောင်မှု ဖြစ်ပေါ်ပြီးရေနောက် ညအချိန်မှာ ရောမ ဆင်ဘိုကျေးရွာ ဘုန်းကြီးကျောင်းကို နောက်ထပ်နေဗီတစ်စီးက လက်နက်ကြီးနဲ့ ပစ်ခတ်တိုက်ခိုက်လာစော် ဖြစ်တယ်လို့ ဆိုပါရေ။ နိုဝင်ဘာလ 22 ရက်နီႉ ည 11 နာရီ 40 မိနစ်အချိန်လောက်မှာ ယင်းနေဗီစော် ကျောက်ဖြူပင်လယ်ပြင်ကနေ မင်းရဲတိုက်နယ် ရောမ ဆင်ဘိုကျေးရွာ ဘုန်းကြီးကျောင်းကို ဦးတည်ပြီးကေ လက်နက်ကြီးကျည် ခုနစ်လုံးနဲ့ အဆက်မပြတ် ပစ်ခတ်တိုက်ခိုက်ခဲ့ရေအတွက်နဲ့ ဘုန်းကြီးကျောင်း မီးလောင်လာခဲ့ရေလို့ ဒေသခံတစ်ယောက်ကို ကိုးကားပြီးကေ APN မှာ သတင်းဖော်ပြထားပါရေ။ ယင်းဘုန်းကြီးကျောင်းကိုပင် ည 11 နာရီ 50 မိနစ်မှာ suicide drone တစ်စီးနဲ့ ထပ်လို့လာပနာ ဗုံးချတိုက်ခိုက်ခဲ့ရေအတွက်နဲ့ ဘုန်းကြီးကျောင်းစော် လုံးဝမီးလောင်ပြာကျလာခဲ့ရေလို့ ဆိုပါရေ။ ယွတိုက်ခိုက်မှုအတွင်းမှာ ဘုန်းကြီးကျောင်းအနားက အိမ်နှစ်ဆောင်လေ့ ကျီစာတိဆိုင်ပနာ ထိခိုက်ပျက်စီးလဟာရေလို့ ဒေသခံတိက ပြောဆိုပါရေ။ ယွအပြင် ဆောင်ပေါ်အုပ်စု ကျွန်းကြီးရွာ အခြေခံပညာ အထက်တန်းကျောင်းကိုလေ့ ည 11 နာရီ 55 မိနစ်မှာ အကြမ်းဖက်စစ်တပ်က စူဆိုက် ဒရုန်းနန့် ဗုံးချတိုက်ခိုက်ခါရေအတွက်နန့် စာသင်ကျောင်း ခေါင်မိုးနန့် နံရံတိ ပြိုကျပျက်စီးလဟာရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ဧရာဝတီတိုင်း ရွှေသောင်ယံနန့် သာပေါင်းမြို့နယ်စပ်မှာ အကြမ်းဖက်စစ်တပ်နန့် အာရက္ခတပ်တော်ရို့အကြား တိုက်ပွဲပြင်းထန်နီပီကေ ဂေါ်ကင်းခြေတစ်လျှောက်ကိုလေ့ အကြမ်းဖက်ရေတပ် နေဗီတိက အမြောက်တိနန့် ပစ်ခတ်နီရေလို့ သတင်းရရှိပါရေ။ လက်ရှိ တိုက်ပွဲတိစောင် ရွှေသောင်ယံ မြို့အနားက မကျီးဇွန်ရွာနန့် သာပေါင်းမြို့နယ်ထဲက သစ်ဖြူရွာရို့ဖက်မှာ ပြင်းပြင်းထန်ထန် ဖြစ်နီရေလို့ သိရပါရေ။ ယွ တိုက်ပွဲတိနန့် ပတ်သက်ပီကေ ဒေသခံတိကို ကိုးကားပနာ People's Spring မှာလေ့ သတင်းဖော်ပြထားပါရေ။ သာပေါင်းမြို့ ဒေသခံတိစောင် သစ်ဖြူနန့် မကျီးဇွန်ဖက်က လက်နက်ကြီး ပစ်သံတိကို ကြားနီရပီကေ အခုရက်ပိုင်းမှာ ပိုလို့ ကြားလာရပနာ တိုက်ပွဲတိ ပြင်းထန်နီရေလို့ ဆိုပါရေ။ 2024 ခုနှစ် ဒီဇင်ဘာလအတွင်း ဂွမြို့ကို AA က သိမ်းပိုက်ရယူခါပီနောက် ဧရာဝတီတိုင်း ပုသိမ်ခရိုင်အတွင်းက ရွှေသောင်ယံအနားက ဘောမိနန့် မကျီးဇွန်ရွာရို့ကို AA နန့် ပူးပေါင်းတပ်တိ သိမ်းပိုက်ထိန်းချုပ်ခါပီနောက် အခု တိုက်ပွဲတိ ယွနေရာမှာ ထပ်လို့ ဖြစ်လာစွာ ဖြစ်ပါရေ။ အာရက္ခတပ်တော် AA သတင်းနန့် ပြန်ကြားရေးက နိုဝင်ဘာလ 11 ရက်နေ့က သတင်းထုတ်ပြန်စွာမှာလေ့ သာပေါင်းမြို့နယ် သာပေါင်းကလေး ကျေးရွာပတ်ဝန်းကျင်မှာ တိုက်ပွဲတိ ပြင်းထန်နီရေလို့ ဖော်ပြထားခါပါရေ။ ယွအပြင် အကြမ်းဖက်စစ်အုပ်စု၏ နေဗီတိစောင် အခုရက်ပိုင်းအတွင်း ဂွမြို့နယ်အတွင်းက အရပ်သားပြည်သူတိ နေထိုင်ရေ ရပ်ရွာတိကို လက်နက်ကြီးတိနန့် ပစ်စွာတိ နေ့တိုင်းစောရေပိုင် ပြုလုပ်နီရေလို့ သိရပါရေ။ နိုဝင်ဘာလ 22 ရက်နေ့ ည 10 နာရီ 40 မိနစ်လောက်ကခါလေ့ ပေါင်လေဗြောင်ထဲက အကြမ်းဖက်ရေတပ်က နေဗီ သုံး စီးစောင် လက်နက်ကြီးနန့် ဂွမြို့နယ်က လူနေရပ်ရွာတိကို ဦးတည်ပီကေ 15 ခေါက်တိတိ ပစ်ခတ်ခါရေလို့ APN မှာ သတင်းဖော်ပြထားပါရေ။ နေဗီတိက ပစ်ခတ်လိုက်တေ လက်နက်ကြီးကျည်တိစောင် ဂွချောင်းမကြီးအဝက ရီလေ ကျောက်ပုံအနားမှာ ကျရောက်ပေါက်ကွဲခါရေလို့ သိရပါရေ။ နိုဝင်ဘာလ 21 ရက်နေ့ နီခင်းဖက်ကခါလေ့ အကြမ်းဖက်လေတပ်က ဂွမြို့နယ်က ကျိန္တလီမြို့ကို ဗုံးနှစ်လုံး ကြဲချခါရေအတွက်နန့် အရှိ တစ်ယောက် သေဆုံးခါပီကေ လေး ယောက် ဒဏ်ရာရလဟာပါရေ။ ယင်းသတင်းတစ်ပုဒ်ကတော့ခါ မြန်မာ နယ်ခြားစောင့်တပ်ဖွဲ့ဝင် လေး ယောက်နန့် စစ်သား တစ် ယောက်ရို့ကို ဘင်္ဂလားဒေ့ရှ်နိုင်ငံအတွင်း 2025 ခုနှစ် နိုဝင်ဘာလ 23 ရက်နေ့မှာ ဖမ်းမိခါရေလို့ ကော့ဘဇား အခြေစိုက် ဘင်္ဂလားဒေ့ရှ် နယ်ခြားစောင့်တပ်ဖွဲ့ BGB အမှတ် 34 ဗိုလ်မှူးကြီးက ပြောပါရေ။ ဖမ်းဆီးခံထားရရေ နယ်ခြားစောင့်တပ်ဖွဲ့ဝင်တိကတော့ခါ ရှမ်းပြည်နယ် မိုးမောက်မြို့က ကိုကိုစိန် 35 နှစ်၊ ဧရာဝတီတိုင်း ပန်းတနော်မြို့နယ်က ဒုရဲမှူး စိုးသူရ 36 နှစ်၊ ဧရာဝတီတိုင်းက အောင်ဆန်းထူး 25 နှစ်နန့် ကျော်ဇေယျာလင်း 32 နှစ်၊ မြန်မာစစ်တပ်က မောင်မောင်ဦး 41 နှစ်ရို့ ဖြစ်ကေပါရေ။ ယွ မြန်မာ နယ်ခြားစောင့်တပ်ဖွဲ့က လေး ယောက်နန့် စစ်တပ်က တစ် ယောက်ရို့စောင် ဘင်္ဂလားဒေ့ရှ်နိုင်ငံ ဘွန်ဒရိုဘွန် ရော်ဒေါ်ခရိုင် နယ်ကျောက်စရီမြို့နယ် ခေါင်းတုံးနယ်မြေမှာ လမ်းပျောက်ပနာ လလာနီကေစွာကို ဒေသခံတိက တွေ့ခါကေပါရေ။ ဘင်္ဂလား နယ်ခြားစောင့်တပ်က လလို့ စစ်ဆေးခါရေ အချိန်မှာ သူရို့ ငါး ယောက်ကို ဖမ်းမိခါရေလို့ ဆိုပါရေ။ သူရို့စောင် နယ်စပ်မိုင်တိုင် 42 က 1 ကီလိုမီတာခွဲလောက်အကွာမှာ ဘင်္ဂလားဒေ့ရှ်ကို ဝင်ရောက်ခါပီကေ ဘင်္ဂလားဒေ့ရှ်မှာ ခိုလှုံခွင့်ရဖို့ ရှာဖွေနီရေလို့ ပြောကြားခါပါရေ။ သူရို့စောင် မြန်မာနိုင်ငံအတွင်း ဖြစ်ပွားနီရေ ပဋိပက္ခတိကြောင့် အတင်းအကျပ် ခိုင်းစေခံရရေ လူတိ ဖြစ်ပနာ စခန်းကနေ ထွက်ပြေးလာကေရေ လူတိ ဖြစ်တေလို့ အင်္ဂလိပ်စကားနန့် မတောက်တခေါက် ပြောခါကေရေလို့ နယ်ခြားစောင့်တပ် BGB က ပြောပါရေ။ ရခိုင် မြန်မာ ဘင်္ဂလားဒေ့ရှ် နယ်စပ် 271 ကီလိုမီတာ အရှည်ရှိရေ နယ်စပ်ကို အာရက္ခတပ်တော်က 2024 ခုနှစ် ဒီဇင်ဘာလ 8 ရက်နေ့ကနေ စလို့ သိမ်းပိုက် ထိန်းချုပ်ထားပီ ဖြစ်တေအတွက်နန့် အခု ဖမ်းဆီးရမိရေ လူတိစောင် ယွ အချိန်ကပေါ့ နယ်စပ်မှာ ထွက်ပြေး တိမ်းရှောင်နီရေ လူတိ ဖြစ်နိုင်ရေပိုင် မဟုတ်ကေ AA ထိန်းသိမ်းထားရေ အချုပ်ခန်းက ထွက်ပြေးလာရေ လူတိ ဖြစ်နိုင်ရေလို့ မန်းရှောင်ချောင်း ဒေသမှာ နေထိုင်ရေ ရခိုင်ပြည်သား တစ်ယောက်က သုံးသပ် ပြောဆိုပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခါစွာပါ။ နရင်းဇေယျက ထုတ်လွှင့်ရေ ရေဒီယို အစီအစဉ် ဒေမှာ ပြီးဆုံးခါပါပျာယ်။ အကျွဲဦး ရေဒီယို အစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစဖက် 8 နာရီအချိန်မှာ ထုတ်လွှင့်ပီးနီစွာ ဖြစ်ပီကေ တနင်္ဂနွေနီမာရို့ခါ မိုးတပတ် 9 နာရီမာ ထုတ်လွှင့်ပီးနီစွာ ဖြစ်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မာရို့ခါ ပရိသတ်တိ တောင်းဆိုထားရေ တေးသီချင်းအထီးက တပုဒ်ကို ရွေးချယ်ပြီး ထုတ်လွှင့်ပီးနီမာရေ။ ယွန်နေ ကိုယ်တောင်းဆိုချင်ရေ တေးသီချင်းကို နရိန်ဇရာ TV နယူးချဲပေါင်းမာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ့ပါစေလို့ အကျွမ်းရူး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။